ໂອ້ໂຫ ພີ່ນ້ອງ, ນັກກະໂດດຮົ່ມຊາວໄທ ສ້າງຊື່ສຽງໃຫ້ກັບປະເທດໄທອີກແລ້ວພີ່ນ້ອງ. ອັນນີ້ຄືບອກເລີຍວ່າກຳລັງເປັນກະແສມາກໃນຕອນນີ້ເນາະພີ່ນ້ອງເນາະ. ບ່າວຄຳຈຸນຂໍສະແດງຄວາມຍິນດີກັບປະເທດໄທດ້ວຍເນາະພີ່ນ້ອງ ທີ່ມີນັກກະໂດດຮົ່ມຄົນໄທຄົນແລກທີ່ປະສົບຜົນສຳເລັດໃນການຈົບຫຼັກສູດໃນການກະໂດດຮົ່ມທີ່ຍາກທີ່ສຸດ ກໍຄືການກະໂດດຮົ່ມແບບເຮນໂລນັ້ນເອງເນາະພີ່ນ້ອງ, ກໍຄືການກະໂດດຮົ່ມທີ່ຍາກທີ່ສຸດເນາະ. ຄືຜ່ານຫຼັກສູດນີ້ລຽບຮ້ອຍນະພີ່ນ້ອງ ແລ້ວກໍທຳການກະໂດດຮົ່ມເໜືອນ່ານຟ້າຢູໂຣບເນາະ ກໍຄືຢູ່ທີ່ປະເທດເດນມາກນັ້ນເອງເນາະ. ແລ້ວກໍທີ່ສຳຄັນຈຸດຟີກກວ່ານັ້ນ ຄືນັກກະໂດດຮົ່ມທ່ານນີ້ເນາະ ໄດ້ລ່ອນທຸງໄທບົນຄວາມສູງ 22,000 ຟຸດລົງມາດ້ວຍນະພີ່ນ້ອງ. ຈາກນັກກະໂດດຮົ່ມທ່ານນີ້ເນາະ ເພິ່ນກະໄດ້ທຳການໂດດຮົ່ມດ້ວຍຄວາມສູງ 25,000 ຟຸດເນາະ. ພໍລົງມາເຖິງ 22,000 ຟຸດແລ້ວກໍມີການລ່ອນທຸງໄທລົງມາພ້ອມດ້ວຍ. ອັນນີ້ແຫຼະພີ່ນ້ອງ ກຳລັງເປັນພາບກະແສທີ່ກຳລັງຄົນທັງໂລກກຳລັງພູດເຖິງໃນຕອນນີ້ເນາະພີ່ນ້ອງເນາະ. ໄປ ດຽວໄປຮັບຊົມລາຍລະອຽດກັນເນາະພີ່ນ້ອງເນາະ. ອັນນີ້ຄືເປັນຄົນໄທຄົນແລກເນາະ ທີ່ນຳທຸງຊາດໄທໂບກສະບັດເໜືອນ່ານຟ້າສະແກນດິເນເວຍເນາະ, ກໍຄືໂດຍຄົນໄທທີ່ຜ່ານຫຼັກສູດເຮນໂລ ເປັນຫຼັກສູດທີ່ການກະໂດດຮົ່ມທີ່ຍາກທີ່ສຸດໃນໂລກນະພີ່ນ້ອງ. ບອກເລີຍວ່າອັນນີ້ຄືສ້າງຊື່ສຽງໃຫ້ກັບປະເທດໄທເຍອະມາກເນາະພີ່ນ້ອງ, ແລ້ວກໍຂໍສະແດງຄວາມຍິນດີກັບພີ່ນ້ອງຊາວໄທ ກັບປະເທດໄທດ້ວຍເນາະພີ່ນ້ອງເນາະ. ອັນນີ້ຄືບອກເລີຍວ່າໂດ່ງດັງໄປທົ່ວໂລກແລ້ວພີ່ນ້ອງເນາະ. ຄືຈາກເມື່ອວັນທີ 30 ສິງຫາຄົມທີ່ຜ່ານມາເນາະ, ທຸງຊາດໄທໄດ້ໂບກສະບັດເໜືອນ່ານຟ້າປະເທດເດນມາກ ບົນຄວາມສູງ 25,000 ຟຸດ, ເປັນການກະໂດດຮົ່ມຂອງນັກກະໂດດຮົ່ມຊາວໄທເນາະ, ກໍຄືຮອງສາດສະດາຈານ ດອກເຕີ ທະນະປະວອນເນາະ ສິລິຄຸນນາກອນກຸນເນາະພີ່ນ້ອງ. ຫາກວ່າອອກຊື່ສຽງເພິ່ນຜິດພາດ ກໍຂໍໂທດຂໍອະໄພເນາະພີ່ນ້ອງເນາະ. ກໍຄືນີ້ແຫຼະເນາະ ກໍຄືເປັນຄົນໄທຄົນແລກນະພີ່ນ້ອງ ທີ່ໄດ້ເຂົ້າຝຶກໃນຫຼັກສູດເຮນໂລ. ນີ້ຄືເປັນຫຼັກສູດການກະໂດດຮົ່ມທີ່ຍາກທີ່ສຸດເນາະພີ່ນ້ອງເນາະ. ແລ້ວກໍເປັນຄູ່ຝຶກຂອງເຂົານີ້ກໍຈະເປັນນັກກະໂດດຮົ່ມຊາວຝຣັ່ງເສດເນາະ ເຈົ້າຂອງສະຖິຕິໂລກເຈັດລາຍການນະພີ່ນ້ອງ. ອັນນີ້ເປັນຄູ່ຝຶກຂອງເຂົາເນາະ ແລະ ເປັນນັກກະໂດດຮົ່ມທີ່ມີຄວາມຊຳນານພິເສດໃນການກະໂດດຮົ່ມຈາກທີ່ສູງເນາະ. ການຝຶກຄັ້ງນີ້ຂອງ ຄືທຸງທີ່ເພິ່ນເອົາມາກະໂດດພ້ອມກັບທຸງຊາດໄທນີ້ຂະໜາດ 150 ເມັດເນາະ ຫຼື ນ້ຳໜັກປະມານ 20 ກິໂລກຣາມ ແລະ ມີການປ່ອຍທຸງບົນລະດັບຄວາມສູງ 22,000 ຟຸດເນາະ. ຄືກະໂດດຈາກທີ່ສູງ 25,000 ຟຸດ ພໍມາເຖິງ 22,000 ຟຸດ ແລ້ວກໍປ່ອຍ ລ່ອນທຸງຊາດໄທລົງມາດ້ວຍເນາະພີ່ນ້ອງເນາະ. ເປັນການຝຶກດັ່ງກ່າວນີ້ກໍຄື ອັນນີ້ຄືການຊ້ອມນະພີ່ນ້ອງ. ການຝຶກດັ່ງກ່າວນີ້ເປັນການຕຽມຕົວສຳລັບເນາະ ຂອງນັກກະໂດດຊາວໄທເນາະ. ຄືອັນນີ້ເປັນການຊ້ອມເສີຍໆນະພີ່ນ້ອງ, ຍັງໄມ່ໃຊ່ການປະຕິບັດແບບທຳການຈິງເນາະ. ອັນນີ້ຄືແຄ່ຊ້ອມຍັງຂະໜາດນີ້ແລ້ວພີ່ນ້ອງ, ພໍເຖິງວັນຈິງນີ້ຈະຂະໜາດໃດເນາະພີ່ນ້ອງເນາະ. ລໍຕິດຕາມກັນເນາະພີ່ນ້ອງ, ເພິ່ນຈະໄປກະໂດດແບບລອຍທຸງເໜືອຍອດເຂົາເອເວີເຣຍເນາະ ໃນຊ່ວງເດືອນພຶສຈິກາຍົນເດີພີ່ນ້ອງເດີ, ໃນຊ່ວງເດືອນພຶສຈິກາຍົນເນາະ, ຊ່ວງວັນທີ 5 ຫາ 15 ພຶສຈິກາຍົນເນາະພີ່ນ້ອງເນາະ. ນີ້ເນາະ ອັນນີ້ຄືວັນຈິງເດີພີ່ນ້ອງເດີ, ຕຽມເຊຍກັນເນາະພີ່ນ້ອງເນາະ, ກໍຄືວັນທີ 5 ທີ່ຈະມາເຖິງໃນເດືອນໜ້ານີ້ເນາະພີ່ນ້ອງ, ທີ 5 ຫາທີ 15 ພຶສຈິກາຍົນປີນີ້ເນາະ, ຈຶ່ງເປັນຊ່ວງເວລາສຳຄັນຂອງຄົນໄທທີ່ຈະຮ່ວມຊົມທຸງຊາດໄທໂບກສະບັດເໜືອຍອດເຂົາເອເວີເຣຍເນາະ ເພື່ອປະກາດຄວາມຍິ່ງໃຫຍ່ຂອງທຸງຊາດໄທ. ອັນນີ້ລໍຊົມເດີພີ່ນ້ອງເດີ, ເພິ່ນຈະທຳການເນາະ ວ່າທຳການກໍວ່າໄດ້ເນາະພີ່ນ້ອງ, ໃນຊ່ວງວັນທີ 5 ຫາວັນທີ 15 ເດີພີ່ນ້ອງ. ຢ່າລືມສົ່ງແຮງເຊຍແຮງໃຈໃຫ້ຮອງສາດສະດາຈານ ດອກເຕີ ທະນະປະວອນ ສິລິຄຸນນາກອນກຸນເນາະພີ່ນ້ອງເນາະ. ຫາກວ່າບ່າວຄຳຈຸນອອກຊື່ອອກສຽງນາມເພິ່ນຜິດ ກໍຕ້ອງຂໍໂທດຂໍອະໄພເດີພີ່ນ້ອງເດີ. ອັນນີ້ບອກເລີຍວ່າເປັນການສ້າງຊື່ສຽງໃຫ້ກັບປະເທດໄທຢ່າງມາກເນາະພີ່ນ້ອງ. ນີ້ແຫຼະເນາະພີ່ນ້ອງ ກະຄລິບນີ້ກະຄືບ່າວຄຳຕຸນກະມີເລື່ອງລາວນີ້ແຫຼະເນາະພີ່ນ້ອງ ສຸດປະທັບໃຈແທນຄົນໄທນະພີ່ນ້ອງ ທີ່ມີນັກກະໂດດຮົ່ມຊາວໄທເນາະ ໄປສ້າງຊື່ສຽງບົນເໜືອນ່ານຜາຢູໂຣບເນາະພີ່ນ້ອງ ກະຄືທີ່ສຳຄັນກະຄືລ່ອນທຸງໄທລົງມາດ້ວຍເນາະ. ນີ້ແຫຼະຄືເປັນຈຸດຟິກຈຸດເດັ່ນເນາະ ທີ່ທຳໃຫ້ເປັນກະແສ ແລ້ວກະໃຫ້ຄົນທັງໂລກພູດເຖິງໃນຕອນນີ້ນະພີ່ນ້ອງ. ຮົ່ມທີ່ເພິ່ນນຳມາກະໂດດກະຄືນ້ຳໜັກ 20 ກິໂລກຣາມເນາະ ໄມ່ທຳມະດາພີ່ນ້ອງ. ທີ່ເຮັດນີ້ກະຄືຄວາມປະສົບຜົນສຳເລັດເນາະພີ່ນ້ອງ ເພາະວ່າເພິ່ນກະໂດດເປັນການຊ້ອມເສີຍໆເນາະພີ່ນ້ອງ. ການທີ່ໂດດຈິງນະກະຄືວັນທີ 5 ຫາວັນທີ 15 ພຶສຈິກາຍົນເນາະພີ່ນ້ອງ. ຈັ່ງໃດກະຢ່າລືມເຊຍກັນເດີພີ່ນ້ອງເດີເນາະ. ກະຄລິບນີ້ເນາະພີ່ນ້ອງເນາະ ບ່າວຄຳຕຸນກະຊິໄດ້ຈົບໄວ້ພຽງເທົ່ານີ້ເດີພີ່ນ້ອງເດີ. ຈັ່ງໃດກະຝາກກົດໄລ ກົດແຊ ກົດຕິດຕາມ ເປັນກຳລັງໃຈໃຫ້ບ່າວຄຳຕຸນໃນການເຮັດຄລິບຕໍ່ໄປເນາະພີ່ນ້ອງເນາະ. ນີ້ເນາະ ບ່າວຄຳຕຸນກະຊິເປີດຄລິບເພິ່ນອະທິບາຍລະອຽດຊັດເຈນໄປອີກເນາະພີ່ນ້ອງເນາະ. ນີ້ເນາະ ຮັບຊົມກັນເລີຍເນາະ. ຄລິບນີ້ບ່າວຄຳຕຸນກະຈົບໄວ້ພຽງເທົ່ານີ້ເດີພີ່ນ້ອງເດີ. ຈະມີຄົນไทยสักกี่คนที่ทำแบบซูเปอร์ตุ้มแบบนี้ ขึ้นไปกระโดดร่มความสูง 25,000 ฟุต แล้วก็กระโดดลงมาพร้อมกับธงชาติไทย ทุกคนครับ นี่คือซูเปอร์ตุ้ม บ้าไปแล้วหรือเปล่าทุกคนครับ สะเทือนไปทั้งโลกแล้วครับ คือหลายคนบอกว่า โอ้โห ต้องทำถึงขนาดนี้เลยเหรอ คนไทยใจถึงโคตรๆ นะทุกคนครับ นี่คือซูเปอร์ตุ้มนะครับ เขาโชว์สกิลระดับพระกาฬครับ แล้วก็สร้างประวัติศาสตร์โดดร่มร่อนธงไทยนะครับ บนหลังคาโลก ก็คือเกือบออกนอกโลกไปแล้วครับ เขาบอกว่าสร้างเสียงฮือฮามากเลยนะครับ คือ ณ วินาทีเวลานี้เนี่ย ไม่มีใครทำได้ตื่นเต้นเท่ากับซูเปอร์ตุ้มแล้วนะครับ โดยเมื่อธงชาติไทยของเราได้ปรากฏโฉมอย่างยิ่งใหญ่ โบกสะบัดอยู่เหนือท้องฟ้าของสแกนดิเนเวียนะครับ ที่ประเทศเดนมาร์กครับ บนความสูงกว่า 25,000 ฟุตเลยนะครับ จนกลายเป็นไวรัลสะเทือนไปทุกวงการครับ แล้วก็ฮีโร่ของเราในครั้งนี้ ก็คือรองศาสตราจารย์ ดร. ธนบวร สิริคุณากรกุลครับ เจ้าของฉายาซูเปอร์ตุ้มนะครับ นักกระโดดร่มคนไทยที่ประสบความสำเร็จนะครับ ของหลักสูตรหลักหินเลยนะฮะ เขาบอกว่านี่คือหลักสูตรเฮโลทุกคนครับ ความพีคเนี่ยเขาไม่ได้กระโดดร่มธรรมดานะฮะ แต่ว่ามาพร้อมกับธงชาติไทยทุกคนครับ ขนาดใหญ่กว่า 150 ตารางเมตร แล้วก็หนักกว่า 20 กิโลกรัม ทำให้คนเนี่ยถามกันเลยนะว่าซูเปอร์ตุ้มเขาเป็นใคร แล้วทำไมถึงต้องทำกันขนาดนี้กับภารกิจสุดท้าทายครับ แซคจะบอกเลยนะครับว่าซูเปอร์ตุ้มเนี่ยเขาคือรองศาสตราจารย์ ดร. ธนบวร สิริคุณากรกุลครับ เจ้าของแนวคิดคนธรรมดาก็สามารถทำสิ่งที่ยิ่งใหญ่ได้ เป็นคนไทยนะครับ เพียงหนึ่งเดียวครับ ที่สามารถผ่านหลักสูตรการกระโดดร่มนะครับ เฮโล ซึ่งถือว่าโหดมากที่สุดหลักสูตรหนึ่งเลยนะครับ พร้อมกับประสบการณ์ชีวิตที่สุดแสนเอ็กซ์ตรีมมาอีกเพียบทุกคน โดยเฉพาะการทำอะไรที่แบบว่าท้าทายความสามารถของตัวเอง แล้วก็เฉียดการตุยเนี่ยมาอีกนับไม่ถ้วนนะครับ แล้วจะบอกอะไรนะทุกคนครับ ซูเปอร์ตุ้มเนี่ยเขาเข้าวงการกระโดดร่มได้เพียงแค่ 11 เดือน ย้ำว่าแค่ 11 เดือนนะครับ แต่ว่าเก็บชั่วโมงการบินไปแล้วกว่า 710 ครั้งครับ ซึ่งเป็นสถิติที่คนทั่วไปต้องใช้ระยะเวลาอย่างน้อยคือ 3-4 ปีเลยครับ ด้วยความที่ทางด้านซูเปอร์ตุ้มเนี่ยเขามีความขยันหมั่นเพียรแล้วก็ความทุ่มเทสำหรับในเรื่องของหลักสูตรในครั้งนี้นะครับ ทำให้เขาเนี่ยคว้าใบอนุญาตนักกระโดดร่มระดับสูงนะครับ หรือว่าเรียกกันว่า D License นะครับ มาครองได้สำเร็จนะฮะ คือต้องบอกว่าคือคนอะไรแบบทั้งเก่งทั้งประหยัดเวลาทั้งแบบทุ่มเทชีวิตนี้เพื่อการกระโดดร่มนะครับ ที่สำคัญครูฝึกของเขาเนี่ยก็คือปรมาจารย์ตัวจริงเลยนะทุกคนครับ ก็คือมิสเตอร์พอล อองรี เดอแบร์นะครับ นักกระโดดร่มชาวฝรั่งเศสเจ้าของสถิติโลกที่โดดมาแล้วกว่า 3,000 ครั้ง และเรื่องราวยังไม่จบเพียงเท่านี้นะครับ เพราะว่าในวันที่ 5 ถึง 15 พฤศจิกายนที่จะถึงนี้นะครับ ซูเปอร์ตุ้มเนี่ยจะไปสร้างตำนานบทใหม่ที่ยิ่งใหญ่อลังการกว่าเดิม อันนี้ใหญ่แล้วใช่ไหม เดี๋ยวจะไปใหญ่กว่านี้อีกนะครับ นั่นคือการกระโดดร่มจากความสูง 23,000 ฟุต เพื่อนำธงชาติไทยไปโบกสะบัดอยู่เหนือดินแดนที่สูงที่สุดในโลกอย่างยอดเขาเอเวอเรสต์ ย้ำยอดเขาเอเวอเรสต์ ภารกิจนี้นะครับไม่ได้มีเพียงแค่ความตื่นเต้น เพราะว่ามีเป้าหมายที่ยิ่งใหญ่กว่านั้นคือการบันทึกสถิติโลกนะครับ หรือว่า Guinness World Record นะครับ ให้กับประเทศไทยของเรานั่นเองครับ ติดตามความเคลื่อนไหวครั้งนี้กันให้ดีนะครับ เพราะว่านี่คือความภาคภูมิใจของคนไทยทุกคน และก็คนทั้งโลกนะครับ เพื่อประกาศให้โลกรู้ว่าคนไทยเราทำได้ เรื่องราวของซูเปอร์ตุ้มนะครับ หรือว่าดร.ธนบวรบอกเราว่าความกล้าหาญและความตั้งใจจะพาเราไปสู่จุดสูงที่สุดได้เสมอนะครับ เพราะว่ากันว่าฮอลลีวูดเนี่ยก็มีซูเปอร์แมนใช่ไหม ส่วนไทยแลนด์ก็มีซูเปอร์ตุ้มไง อ่ะ ทุกคนครับ ฉะนั้นมาร่วมกันส่งกำลังใจนะครับ ส่งพลังใจให้กับซุปเปอร์ตุ้มนะครับ ให้เขาทำภารกิจนี้ให้สำเร็จไปได้ด้วยดี เพื่อคนไทยและคนทั้งโลกได้เห็นว่าคนไทยก็ทำได้ครับ